ଧୀରେ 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 ତତେ ଭଲ ପାଉଛି। ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ। Welcome back to my channel Nibida Odia Vlog. So ଆପଣ ଦେଖିପାରୁଥିବେ କି ଏଇ, ହଁ, ପଛପଟେ ଧରିକି ଧରି, ହଁ। ତ ଆଜି ଆମର ଗୋଟେ ବହୁତ ବଡ଼ ଇଭେଣ୍ଟ ଅଛି, ଗୋଟେ ବଢ଼ିଆ, ଗୋଟେ ୟୁନିକ୍ ବାଲା ଥିମ୍ ଅଛି ଆଜି। ତ ଚାଲନ୍ତୁ ଯିବା। ସେଇ ଏପଟ ସେପଟ ଏପଟ ସେପଟ ଭିତରେ ଆମେ ଦୁଇ ଥର ଯିବା ଆସିବା କଲୁଣୁ, ଫାର୍ଷ୍ଟ ଫ୍ଲେକ୍ସ ପାଇଁ ଆଉ ଏବେ ଏଇଟା କଟ୍ ଆଉଟ୍ ପାଇଁ। ଦେଇ ବସିଛନ୍ତି ପଛରେ ଆଣ୍ଡ ମୁଁ ଡ୍ରାଇଭ୍ କରୁଛି। ଡ୍ରାଇଭ୍ କଲାବେଳେ କଥା ହୁଅନ୍ତିନି। Left, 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 turn left, turn left. ଦେଇ ଆମର ଓଲା ଉବେର ଭଳିଆ, ଦେଇ ଆମର ଓଲା ଉବେର ଭଳିଆ କହୁଛନ୍ତି ଟର୍ନ ଲେଫ୍ଟ, ଟର୍ନ ରାଇଟ୍, ତାପରେ ସ୍ଲୋ, ସ୍ଲୋ, ସ୍ଲୋ। ଏଇଟା ଚାଲନ୍ତୁ ଯିବା। ଆମେ ଅଲମୋଷ୍ଟ ଆସିକି ପହଞ୍ଚିଗଲୁଣୁ ବରଗଡ଼ ସେଇ ଲୋକେସନଟି। ଚାଲନ୍ତୁ ଯିବା ଆଉ। ଆଜି କେମିତି କ'ଣ ଫିଲ୍ କ'ଣ ହେଉଛି, ଆପଣଙ୍କୁ ଭଲ ଲାଗିବ କି ନାହିଁ, ମୋତେ ପ୍ଲିଜ୍ କମେଣ୍ଟ ବକ୍ସରେ ଜଣାଇବେ। Let's go. ତ ଫାଇନାଲି ଆମେ ଆସିକି ଏବେ ଲୋକେସନରେ ପହଞ୍ଚି ଯାଇଛୁ। ଏଇଟା ପ୍ରିଭିୟସ୍ କ'ଣ ଗୋଟେ ହେଇଥିଲା ଡେକୋରେସନ୍, ତ ଆକୁ ଏବେ କ୍ଲିନ୍ କରିକି ଏବେ ଆମର ଷ୍ଟାର୍ଟ ହେବ। ସୋ ଫାଇନାଲି ଏଠି ଅଲମୋଷ୍ଟ କମ୍ପ୍ଲିଟ୍ ହେବା ଉପରେ। ଯାଉ, ଲାଷ୍ଟକୁ ଫାଇନାଲ୍ ଗୋଟେ କାମ କଲୁ ଆଉ। ନା, ଆମେ ବହୁତ କାମ କରୁଛୁ। ତତେ କ'ଣ 1 ଇୟର୍? ତତେ 1 ଇୟର୍? ହଁ। କଂଗ୍ରାଟ୍ସ। ବର୍ଷେ। ଫାଇନାଲି ଫୁଙ୍କିଦେଲୁ। ଫାଇନାଲି କମ୍ପ୍ଲିଟ୍। ଦେଖନ୍ତୁ କେମିତି କ'ଣ ଲାଗିଲା। ହେଲା। କ'ଣ କରୁଛୁ ଏଇଟା? ଅଧା ବସିଗଲାଣି। ମାମୁଙ୍କ ପାଇଁ କିଣା ହେଲା। ଖାଇବି। ଚାଲ। ଆଇସ୍କ୍ରିମ୍ ଟିକେ ଖିଆ ହଉଛି। ଇଏ କଣ ହେଲା? ପଛୁ ଭାଇ। ଚାଲ। ଧୀରେ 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 ତୋତେ ଭଲ ପାଉଛି। ଇଲୋରାର ନକ୍ସା ଯେତେ ତୋ ଦେହେ ମରିଛି ଯେ, ଢଳ ଢଳ ସୁଢଳ ତୁ ଲାଗୁ ସତେ ଇନ୍ଦ୍ରରାଣୀ। ମନ କରି ଆଜି ହାଜି, ତା ପ୍ରେମରେ ମୁଁ ଭିଜି, ଧୀରେ ଧୀରେ ହୃଦୟ କହୁଛି ତୋ କାହାଣୀ। ଏବେ ଏବେ ଲାଇକ୍ କରୁଛି, ଏବେ ଏବେ ସୁଇଟ୍ ଲାଗୁଛି, ଏଇ ଏବେ ଏ ପବନଟା କହି ଯାଉଛି। ମୋର ଦିଟା କୁନୁ ଭଉଣୀ ଠିଆ ହେଇଯାଇଛନ୍ତି, ଦେଖ ଏଇଠି। ମୋର ଦିଟା କୁନୁ ଭଉଣୀ। ଏ, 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 ରେ, ଆସେ, ଆସେ। ସୋ ଭସାଣି ସରିଲା ପରେ ଏବେ ଆମେ ଆସିକି ପହଞ୍ଚିଗଲୁ। କେମିତି କ'ଣ ହେଇଛି ଡେକୋରେସନ୍। ଏବେ ସେ କ୍ଲାଇଣ୍ଟ ଏତେ ଭଲ ଯେ ଆମକୁ ପୁରା ଇନଭାଇଟ୍ କରିଥିଲେ କି ଆପଣ ଯେମିତି ହେଲେ ଆସିବେ। ତ ଆମେ ଫାଇନାଲି ଏବେ ଆସିକି ପହଞ୍ଚିଗଲୁ। ଦେଇ ଅନ୍ ୱାର୍କ ଛାଡ଼ିକି ଅନ୍ ମିଟିଂ ସିଟିଂରେ। ଚାଲନ୍ତୁ ଯିବା, ଦେଖିବା ଆଉ। ପୁରା ମ୍ୟାଡ଼ାମ୍ ପୁରା ବ୍ୟୁଟିଫୁଲ୍। ସତରେ ପୁରା ଯାଇକି ଗୋଟେ ନୂଆ ଡ୍ରେସ୍ କିଣିକି ମାର୍କେଟରୁ ପୁରା ଆସିକି ବୁଲୁନୁ ଟିକେ, ଦେଖିବା। ମୋ ପାଖରେ ଡ୍ରେସ୍ ନଥିଲା, ମୁଁ କ'ଣ କରିବି? ମୋର ଡ୍ରେସ୍ ବ୍ୟୁଟିଫୁଲ୍। ନା, ଆମେ ଜାଗା ଦେଖିଲେ ନୂଆ ନୂଆ, ନୂଆ ନହେଲେ ହବନି। ଖାଲି ସେଇ କଲରଟା ହେଇଥିଲେ ଟ୍ୱିନ୍ କରିଦେଇଥାନ୍ତୁ ଆଉ। ଚାଲ। ସୋ ମାମାର ବହୁତ ଇଚ୍ଛା ଥିଲା ଟର୍କିଶ ଆଇସ୍କ୍ରିମ୍ ଖାଇବା ପାଇଁ। ସୋ ଫାଇନାଲି ଆମେ ଆସିକି ଏସ୍ପ୍ଲାନେଡ୍ରେ ପହଞ୍ଚିଗଲୁ। ଆଣ୍ଡ ଦେଖନ୍ତୁ ତାଙ୍କ ସ୍ମାଇଲ୍, କ'ଣ କ'ଣ କରୁଛନ୍ତି ଦେଖନ୍ତୁ ଆଉ। ସେ ରେଡି ହଉଛି। ये वाला पक्का? Are you sure? আরে আমি দেখছি, আমি দেখতে পাইনি বলে তো তাকে দেখাই। আমি দেখতে পাইনি বলে তো ঘুরি। দেখা যদি আমি ঘুরে আসতে দেখি, তাহলে কি আমি যে কই? Hey! রে! Hey! Thank you. Taste ice cream, ଆଗର। ଖାଅ, ଖାଅ। ହଁ, ଟେଷ୍ଟ। ହାଁ କରେ, ହାଁ କରେ। Thank you. Bye. नहीं, नहीं, पेमेंट किया, फोन नहीं। अब क्या बोलने जाते, बोलो। फिर फोन पे क्या, आप क्या? फोन पे लो। हाँ, ठीक। Thank you. Thank you. जाओ। मेरा फोन दीजिए। अरे, आपको फोन पे किया ना? नहीं, मेरा फोन। ये तो फोन दीजिए। आईफोन है। हाँ, आईफोन है। ଦେଇ, କଣ ହେଲା? ଦେଇ, କଣ ହେଲା? Phone pay. Phone pay. Let's go. ଯଦି ଆଜି ଆପଣଙ୍କୁ ଆମ ଭିଡ଼ିଓଟି ଭଲ ଲାଗିଥିବ, ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲିବେନି। I wish କି ନୂଆ ନୂଆ ସବସ୍କ୍ରାଇବର ଆମର ଥିବେ, ସେ ବି ଭିଡ଼ିଓ ଦେଖୁଥିବେ ଆଣ୍ଡ ମୋତେ ସେତିକି ଭଲ ପାଇବା ଦେବେ। ଆଉ ଯେମିତି 20K subscriber ଅଛନ୍ତି, I think ସେ ଦିନକୁ ଦିନ ଆଉ ଟିକେ ବଢ଼ିବ। ଯଦି ଆଜି ଆପଣଙ୍କୁ ଆମ ଭିଡ଼ିଓ ଭଲ ଲାଗିଥିବ, ତ please like, share and subscribe. Love you all. ଚାଲ, ଫଲୋ କର, ଫଲୋ କର, ସ୍ୱାମୀକୁ ଫଲୋ କର। ପଳେଇଲେଣି ଉଡ଼ି। ସବୁ ପଳେଇଲେଣି। ଆମେ କାହାକୁ ଡରୁନା, ହେଲା? ଆମକୁ ଲୋକ ଡରନ୍ତି। ମୋ ମାମୁଁ ଘରକୁ ଗଲା ବେଳକୁ ସବୁବେଳେ ଟ୍ରେନ୍ ଦେଖେ। କଣ ଦେଖୁ? ତମେ ଟିକେ ପାଲୋ। ହଲୋ, ପରିସ୍ଥିତିରେ ପଡ଼ିକି ଟିକେ ପା। ଛାଡ଼। ଏବେ ଏବେ ତତେ ଦେଖୁଛି, ଏବେ ଏବେ ତତେ ଛୁଇଁଲି। ଏଇ ବାଟେ ତୋ ବାସ୍ନା ତତେ ଛୁଇଁ ଯାଉଛି। ବହି ଯାଉଛି ସଜନୀ ଦୁନିଆରେ। ତୁ ଏକା ମୋର ଆଖି ଖୋଜୁଛି। ହଁ ବା। ଧୀରେ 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 ତତେ ଭଲ ପାଉଛି। ହଲୋ। ତମେ ହେଇଛ ଏତେ ସୁନ୍ଦର, ତମେ ହେଇଛ ଏତେ ସୁନ୍ଦର, ଜାନେ ତମେ ଚମକୁଛ।